ܒܣܡܐ ܠܘܟܘܢ، ܫܡܝ ܝܠܗ ܐܕܕ، ܒܬ ܡܩܪܝܢ ܠܘܟܘܢ ܟܬܒܐ ܕܣܕܪܐ ܕ11، فيزياء. ܐܕܝܘܡ ܬܢܝ ܕܪܫܐ ܕ15. ܓܘ ܕܪܫܐ ܕܣܝܠ ܗܘܐ ܠܗ ܕܪܫܐ ܕ14، ܡܘܩܪܐ ܗܘܐ ܠܝ، ܡܨܘܬ ܗܘܐ ܠܝ ܒܘܬ ܐܘܙܝܐ ܕܠܦܐ ܟܗܪܒܝܐ. ܬܢܢ ܠܘܟܘܢ ܒܫܠܕܘܬܐ. ܐܘܙܝܐ ܕܠܦܐ ܟܗܪܒܝܐ ܝܠܗ ܐܘܙܝܐ ܕܗܘܠܐ ܕܪܩܘܒܠ ܦܝܬܐ ܕܠܦܐ ܟܗܪܒܝܐ. ܗܠܒܬ ܕܐܟܝ ܐܡܝܪܝ ܐܬܐ ܡܢ ܐܘܐ ܐܘܙܝܐ ܕܗܘܠܐ ܕܪܩܘܒܠ ܦܝܬܐ ܕܠܦܐ ܟܗܪܒܝܐ ܐܬܐ ܡܢ ܕܐܢ ܢܬܪ̈ܐ ܘܕܩܬܬ̈ܐ ܕܐܝܬܢ ܓܘ ܗܘܠܐ ܡܡܛܝܢ̈ܐ، ܐܢܝ ܠܐ ܫܒܩܝ ܐܠܟܬܪܘܢ̈ܐ ܝܢ ܫܚܘܢܝܬ̈ܐ ܚܐܪ̈ܐ ܓܘܓܝ ܝܢ ܙܝܥܝ ܓܘ ܕܡܡܛܝܢܐ. ܐܘ ܐܡܪܝ ܠܗ ܐܘܙܝܐ ܕܠܦܐ ܟܗܪܒܝܐ. ܚܕ ܝܕܘܥܐ ܚܙܐ ܠܗ ܚܕ ܩܢܘܢܐ، ܝܢ ܚܙܐ ܠܗ ܕܟܝܢܘܬܐ ܒܝܢ ܐܘܙܝܐ R، ܐܘ ܕܐܡܪܝ ܠܗ resistance، ܘܟܠ ܡܢ ܦܘܪܫܢܐ ܕܥܡܠܐ ܘܠܦܐ ܟܗܪܒܝܐ. ܐܘܐ ܩܢܘܢܐ ܐܡܪܝ ܠܗ ܩܢܘܢܐ ܕܐܘܡ. ܩܢܘܢܐ ܕܐܘܡ، ܩܢܘܢܐ ܕܐܘܡ ܒܐܡܪܐ ܝܠܗ ܩܕ ܐܘܙܝܐ resistance، ܐܘܙܝܐ ܕܟܗܪܒܝܐ، ܫܘܐ ܦܘܪܫܢܐ ܕܥܡܠܐ ܥܠ ܠܦܐ ܟܗܪܒܝܐ. Delta V ܝܠܗ ܦܘܪܫܢܐ ܕܥܡܠܐ، I ܝܠܗ ܠܦܐ ܟܗܪܒܝܐ. ܐܘ ܡܨܚ ܟܬܒܚ ܡܢ ܕܝܗ ܦܘܪܫܢܐ ܕܥܡܠܐ ܫܘܐ ܠܦܐ ܟܗܪܒܝܐ ܥܘܦܦܐ ܕܐܘܙܝܐ. ܠܦܐ ܟܗܪܒܝܐ ܥܘܦܦܐ ܕܐܘܙܝܐ. ܩܕ ܚܙܐ ܠܗ ܓܘܪܓ ܣܝܡܘܢ ܐܘܡ ܩܕ ܦܘܠܓܐ ܕܐܝܡܢ ܦܠܓܚ ܦܘܪܫܢܐ ܕܥܡܠܐ ܥܠ ܠܦܐ ܟܗܪܒܝܐ ܕܚܕ ܡܡܛܝܢܐ ܝܢ ܚܕ ܬܝܠܐ، ܦܠܛ ܠܢ ܚܕ ܟܡܝܘܬܐ ܣܬܝܬܐ. ܚܕ ܟܡܝܘܬܐ ܣܬܝܬܐ. ܐܝ ܟܡܝܘܬܐ ܣܬܝܬܐ ܩܡ ܐܡܪ ܝܠܗ ܐܘܙܝܐ. ܐܝ ܟܡܝܘܬܐ ܣܬܝܬܐ ܝܠܗ ܐܘܙܝܐ. ܚܕܝܘܬܐ ܕܐܘܙܝܐ ܝܠܗ ܐܘܡܝܓܐ ܐܡܪܝ ܠܗ، ܐܘ ܪܡܙܐ ܕܐܘܡܝܓܐ ܝܠܗ. ܪܡܙܐ ܕܐܘܡܝܓܐ ܗܠܒܬ ܝܠܗ ܚܕܐ ܐܬܘܬܐ ܓܪܝܓܝܬܐ ܝܘܢܢܝܬܐ ܝܠܗ، ܐܬܘܬܐ ܝܘܢܢܝܬܐ ܝܠܗ، ܐܡܪܝ ܠܗ ܐܘܡܝܓܐ، ܐܝ ܝܠܗ ܚܕܝܘܬܐ ܕܐܘܙܝܐ. ܚܕܝܘܬܐ ܕܐܘܙܝܐ. ܕܐܬܚ ܐܢ ܗܘܠܐ ܕܥܡܨ، ܡܨܚ ܕܐܡܪܚ ܥܡܨ ܐܠܝܗܝ ܩܢܘܢܐ ܕܐܘܡ، ܐܢ ܕܠܐ ܥܡܨ ܐܠܝܗܝ ܩܢܘܢܐ ܕܐܘܡ. ܣܒܒ ܐܘܐ ܩܢܘܢܐ ܠܐ ܡܨܚ ܡܦܠܚܚ ܠܟܠܗ ܗܘܠܐ، ܝܢ ܟܠܗ ܬܘܩܢ̈ܐ، ܠܐ ܡܨܚ ܡܦܠܚܚ. ܐܠܐ ܐܝܬܢ ܚܕܟܡܐ ܬܘܩܢ̈ܐ، ܚܕܟܡܐ ܗܘܠܐ ܡܨܚ ܡܛܒܩܚ ܐܠܗ ܩܢܘܢܐ ܕܐܘܡ، ܝܢ ܥܡܨ ܐܠܗ ܩܢܘܢܐ ܕܐܘܡ، ܐܝܬܢ ܠܐ ܡܨܐ ܥܡܨ ܐܠܗ ܩܢܘܢܐ ܕܐܘܡ. ܐܢܝ ܕܥܡܨ ܐܠܗ ܩܢܘܢܐ ܕܐܘܡ ܐܡܪܝ ܠܗ ܗܘܠܐ ܐܘܡܝܐ. ܗܘܠܐ ܐܘܡܝܐ ܝܠܗ ܐܢ ܗܘܠܐ ܕܐܝܬ ܠܗ ܐܘܙܝܐ ܣܬܝܬܐ. ܐܦܢ ܗܘܐ ܠܢ ܓܘ ܚܕ ܪܘܚܐ، ܝܢ ܓܘ ܚܕ ܦܘܪܫܢܐ ܕܥܡܠܐ ܪܘܝܚܐ، ܐܦܢ ܗܘܐ ܠܢ ܦܘܪܫܢܐ ܕܥܡܠܐ ܪܘܝܚܐ ܝܢ ܪܒܐ، ܐܠܐ ܐܘܙܝܐ ܕܐܢܝ ܗܘܠܐ ܩܘܪܒܐܝܬ ܣܬܝܬܐ ܗܘܐ، ܝܥܢܝ ܠܐ ܡܫܚܠܦ ܐܘܙܝܐ ܕܐܢܝ ܗܘܠܐ. ܐܢ ܐܡܪܝ ܠܗ ܗܘܠܐ ܐܘܡܝܐ. ܐܝܟ ܡܘܕܝ؟ ܐܝܟ ܐܢ ܗܘܐ ܠܢ ܚܕ ܛܘܦܣܐ، ܚܕ ܬܝܠܐ، ܚܕ ܬܝܠܐ، ܬܝܠܐ مثلا ܐܝܬ ܠܗ ܝܘܪܟܐ، ܘܐܝܬ ܠܗ ܦܬܝܘܬܐ، ܘܐܝܬ ܠܗ ܫܛܝܚܘܬܐ ܣܬܝܬܐ، ܒܬ ܚܙܚ ܐܘܙܝܐ ܕܗܘ ܬܝܠܐ ܠܐ ܡܫܚܠܦ. ܠܐ ܡܫܚܠܦ، ܕܐܟܝ ܬܨܪܚ ܗܘ ܬܝܠܐ ܠܐ ܡܫܚܠܦ. ܐܢ ܐܡܪܝ ܠܗ ܗܘܠܐ ܐܘܡܝܐ. ܗܘܠܐ ܐܚܪܢܐ ܐܡܪܝ ܠܗ ܗܘܠܐ ܠܐ ܐܘܡܝܐ. ܗܘܠܐ ܠܐ ܐܘܡܝܐ ܠܐ ܡܨܚ ܥܡܨܚ ܐܠܝܗܝ ܩܢܘܢܐ ܕܐܘܡ. ܠܐ ܡܨܚ ܥܡܨܚ ܐܠܝܗܝ ܩܢܘܢܐ ܕܐܘܡ، ܣܒܒ ܡܨܚ ܕܐܡܪܚ ܐܘܙܝܐ ܕܝܗ ܠܐ ܝܠܗ ܣܬܝܬܐ. ܚܕ ܡܢ ܕܐܢܝ ܗܘܠܐ ܠܐ ܐܘܡܝܐ، ܛܘܦܣܐ ܕܗܘܠܐ ܠܐ ܐܘܡܝܐ، ܗܘ ܕܐܡܪܝ ܠܗ diode. Diode ܝܠܗ ܗܘܠܐ ܠܐ ܐܘܡܝܐ، ܣܒܒ ܐܝܡܢ ܕܦܝܫ ܐܣܝܪܐ ܒܚܕ ܨܘܒܐ، ܡܨܐ ܡܦܝܬ ܠܦܐ ܟܗܪܒܝܐ. ܐܝܡܢ ܕܦܝܫ ܐܣܝܪܐ ܒܨܘܒܐ ܗܦܟܝܐ، ܠܐ ܡܦܝܬ ܠܦܐ ܟܗܪܒܝܐ. ܝܥܢܝ ܡܨܚ ܕܐܡܪܚ ܒܚܕ ܨܘܒܐ ܐܘܙܝܐ ܕܝܗ ܒܨܘܪܐ ܗܘܐ، ܐܠܐ ܐܢ ܗܘܐ ܐܣܝܪܐ ܒܨܘܒܐ ܗܦܟܝܐ، ܐܘܙܝܐ ܕܝܗ ܒܙܝܕ، ܐܘܙܝܐ ܕܝܗ ܒܙܝܕ. ܐܢܐ ܐܡܪܝ ܠܗ ܗܘܠܐ ܠܐ ܐܘܡܝܐ. ܕܐܬܚ ܗܕܝܐ ܥܠ ܡܘܕܝ ܬܟܠ ܐܘܙܝܐ ܕܠܦܐ ܟܗܪܒܝܐ؟ ܐܘ ܡܢܕܝ ܐܢܢܩܝܐ ܝܠܗ ܩܕ ܝܕܥܚ ܥܠ ܡܘܕܝ ܬܟܠ ܐܘܙܝܐ ܕܠܦܐ ܟܗܪܒܝܐ. ܐܘܙܝܐ ܕܠܦܐ ܟܗܪܒܝܐ ܬܟܠ ܥܠ ܐܪܒܥܐ ܥܒܘܕ̈ܐ. ܐܢܝ ܕܝܠܗ ܝܘܪܟܐ ܕܗܘ ܩܐ ܛܘܦܣܐ ܗܘܐ ܠܢ ܬܝܠܐ، ܝܘܪܟܐ ܕܗܘ ܬܝܠܐ، ܫܛܝܚܘܬܐ ܕܡܩܛܥ ܦܬܘܝܐ، ܘܦܬܝܘܬܐ ܕܗܘ ܬܝܠܐ، ܘܐܕܫܐ ܕܗܘܠܐ ܕܝܠܗ ܡܛܘܪܣܐ ܡܢ ܕܝܗ ܗܘ ܬܝܠܐ. ܐܘ ܦܬܝܘܬܐ ܫܛܝܚܘܬܐ ܚܕ ܝܠܗ ܕܐܡܪܚ ܕܪܓܐ ܕܚܝܡܘܬܐ. ܒܚܠܬܐ ܕܐܡܪܚ، ܐܝܡܢ ܕܐܡܪܚ ܦܬܝܘܬܐ ܫܛܝܚܘܬܐ ܚܕ ܝܠܗ ܕܐܡܪܚ ܬܠܬܐ ܐܪܒܥܐ، ܕܐܡܪܚ ܕܪܓܐ ܕܚܝܡܘܬܐ. ܕܐܡܪܚ ܕܪܓܐ ܕܚܝܡܘܬܐ. ܐܝܐ ܥܠ ܕܐܢܐ ܐܪܒܥܐ، ܡܨܚ ܕܐܡܪܚ ܐܪܒܥܐ ܥܡܘܠ̈ܐ، ܝܢ ܐܪܒܥܐ ܥܒܘܕ̈ܐ ܬܟܠܐ، ܣܒܒ ܫܛܝܚܘܬܐ، ܐܝܡܢ ܕܐܡܪܚ ܫܛܝܚܘܬܐ ܦܬܝܘܬܐ ܐܢܝ ܚܕ ܝܠܗ. ܦܬܝܘܬܐ ܐܘ ܫܛܝܚܘܬܐ. ܕܐܟܝ ܬܟܠܐ ܥܠ ܕܐܢܐ ܐܪܒܥܐ ܥܡܘܠ̈ܐ؟ ܕܐܬܚ ܚܕ ܚܕ ܫܩܠܚ ܕܐܟܝ ܬܟܠܐ ܥܠ ܐܢܐ ܐܪܒܥܐ ܥܡܘܠ̈ܐ. ܝܘܪܟܐ. ܝܘܪܟܐ، ܟܡܐ ܕܙܝܕ ܝܘܪܟܐ، ܐܘ ܙܝܐ ܒܙܝܕ. ܐܝܟ ܕܝܘܚ ܒܚܙܝܐ ܓܘ ܦܬܐ 225، ܝܠܗ ܦܬܐ 225. ܐܝܬܢ ܚܕ ܐܣܟܝܡܐ ܚܙܝܬܘܢ ܓܘ ܟܬܒܐ، ܝܢ ܚܕ ܣܘܪܓܕܐ ܝܠܗ، ܣܘܪܓܕܐ 7-2، ܡܚܙܘܝܐ ܝܠܗ ܠܢ ܐܢ ܥܡܘܠ̈ܐ ܘܒܪܩܘܒܠ ܕܝܗ ܡܚܙܘܝܐ ܝܠܗ ܠܢ ܥܘܙܝܐ ܕܐܟܝ ܗܘܐ ܒܘܫ ܒܨܘܪܐ، ܥܘܙܝܐ ܕܐܟܝ ܗܘܐ ܒܘܫ ܓܘܪܐ. ܥܘܙܝܐ ܒܘܫ ܒܨܘܪܐ، ܐܝܡܢ ܕܗܘܐ ܠܢ ܬܝܠܐ ܟܪܝܐ، ܥܘܙܝܐ ܒܨܘܪܐ ܗܘܐ. ܐܝܢܐ ܟܡܐ ܕܗܘܐ ܝܪܝܟܐ ܬܝܠܐ، ܝܢ ܗܘܠܐ ܡܨܚ ܕܐܡܪܚ، ܬܡܐ ܕܐܡܪܚ ܬܝܠܐ، ܥܘܙܝܐ ܒܘܫ ܦܐܫ ܪܒܐ، ܒܘܫ ܙܝܕ ܪܒܐ ܥܘܙܝܐ. ܐܦ ܬܡܐ ܐܝܬܢ ܚܕܐ ܥܠܬܐ، ܕܡܘܕܝ مثلا ܠܡܢܐ ܥܘܙܝܐ ܕܬܝܠܐ ܟܪܝܐ ܒܨܘܪܐ، ܥܘܙܝܐ ܕܬܝܠܐ ܝܪܝܟܐ ܓܘܪܐ ܗܘܐ. ܣܒܒ ܝܕܥܚ ܗܠܒܬ ܐܘܐ ܝܠܗ ܐܣܟܝܡܐ ܕܬܝܠܐ، ܩܐ ܛܘܦܣܐ ܬܢܝ ܐܘܐ ܬܝܠܐ ܟܪܝܐ ܝܠܗ، ܬܢܝ ܐܘܐ ܬܝܠܐ ܝܪܝܟܐ ܝܠܗ. ܕܐܟܝ ܕܐܡܪܢ ܡܨܚ ܕܐܡܪܚ ܬܝܠܐ ܝܠܗ ܥܠ ܐܣܟܝܡܐ ܕܐܣܛܘܢܐ. ܬܝܠܐ ܝܪܝܟܐ ܐܝܬ ܓܘܗ ܕܝܗ ܢܬܪ̈ܐ ܘܕܩܬܬ̈ܐ ܒܘܫ ܪܒܐ ܡܢ ܬܝܠܐ ܕܗܘܐ ܟܪܝܐ. ܘܐܢ ܐܠܟܬܪܘܢ̈ܐ، ܝܢ ܐܢ ܫܚܘܢܝܬ̈ܐ ܩܕ ܙܝܥܝ ܓܘ ܕܬܝܠܐ ܝܪܝܟܐ، ܣܢܝܩܐ ܝܠܗ ܠܚܕ ܬܘܩܦܐ ܒܘܫ ܪܒܐ ܩܕ ܡܨܝ ܙܝܥܝ ܓܘܓܝ ܡܢ ܫܘܦܐ ܠܫܘܦܐ ܐܚܪܢܐ. ܣܒܒ ܬܝܠܐ ܝܪܝܟܐ ܝܠܗ. ܐܝܡܢ ܕܐܢܐ ܐܠܟܬܪܘܢ̈ܐ، ܝܢ ܐܢܐ ܫܚܘܢܝܬ̈ܐ ܡܨܚ ܕܐܡܪܚ، ܐܝܡܢ ܕܙܝܥܝ ܓܘ ܕܬܝܠܐ ܟܪܝܐ، ܡܢܕܝ ܩܕܡܝܐ، ܝܥܢܝ ܪܚܩܘܬܐ ܒܨܘܪܬܐ ܝܠܗ، ܠܐ ܝܠܗ ܣܢܝܩܐ ܐܢ ܫܚܘܢܝܬ̈ܐ ܬܘܩܦܐ ܪܒܐ ܩܕ ܙܝܥܝ. ܡܢܕܝ ܕܬܪܝ، ܟܫܦܝܬ̈ܐ ܒܘܫ ܒܨܘܪܐ ܗܘܝ ܒܕܐܢ ܢܬܪ̈ܐ ܘܐܢ ܕܩܬܬ̈ܐ ܕܝܠܗ ܣܬܝܬܐ ܓܘ ܕܐܘܐ ܬܝܠܐ. ܐܝܢܐ ܗܘܐ ܠܢ ܬܝܠܐ ܝܪܝܟܐ، ܒܬ ܚܙܚ ܥܘܙܝܐ ܓܘܪܐ ܬܝܐ. ܩܡܘܕܝ؟ ܣܒܒ ܐܠܟܬܪܘܢ̈ܐ ܝܢ ܐܢ ܫܚܘܢܝܬ̈ܐ ܣܢܝܩܐ ܝܠܗ ܠܬܘܩܦܐ ܒܘܫ ܪܒܐ ܩܕ ܙܝܥܝ، ܣܒܒ ܪܚܩܘܬܐ ܒܘܫ ܪܒܐ ܝܠܗ. ܘܐܢ ܢܬܪ̈ܐ ܘܕܩܬܬ̈ܐ ܕܝܠܗ ܟܠܝܐ ܕܪܩܘܒܠ ܕܐܢ ܫܚܘܢܝܬ̈ܐ ܕܙܝܥܝ ܒܘܫ ܪܒܐ ܝܠܗ. ܩܐ ܒܘܬ ܗܕܟܐ ܥܘܙܝܐ ܒܨܪ. ܥܘܙܝܐ ܒܨܪ. ܬܡܐ ܕܐܡܪܚ ܥܘܙܝܐ ܦܝܫ ܒܘܫ ܪܒܐ ܐܟܐ. ܕܐܡܪܚ ܥܘܙܝܐ ܒܨܘܪܐ ܝܠܗ. ܬܡܐ ܕܐܡܪܚ ܥܘܙܝܐ ܓܘܪܐ. ܥܘܙܝܐ ܓܘܪܐ. ܕܐܬܚ ܠܫܛܝܚܘܬܐ ܐܘ ܡܨܚ ܕܐܡܪܚ ܦܬܝܘܬܐ. ܫܛܝܚܘܬܐ ܐܘ ܦܬܝܘܬܐ. ܦܬܝܘܬܐ ܕܡܩܛܥܐ ܕܬܝܠܐ. ܡܨܚ ܕܐܡܪܚ مثلا ܗܘܐ ܠܢ ܬܝܠܐ ܕܗܘܐ ܦܬܝܐ، ܬܝܠܐ ܕܗܘܐ ܠܐ ܗܘܐ ܦܬܝܐ ܪܒܐ. ܐܘܐ ܐܡܪܝ ܠܗ ܫܛܝܚܘܬܐ. ܐܝܐ ܐܡܪܝ ܠܗ ܫܛܝܚܘܬܐ. ܫܛܝܚܘܬܐ ܕܡܩܛܥܐ ܕܬܝܠܐ، ܐܝܐ ܝܠܗ ܫܛܝܚܘܬܐ ܕܡܩܛܥܐ ܕܬܝܠܐ. ܐܝܐ ܐܡܪܝ ܠܗ ܫܛܝܚܘܬܐ. ܟܡܐ ܕܗܘܝܐ ܐܝ ܫܛܝܚܘܬܐ ܪܒܐ، ܥܘܙܝܐ ܒܨܘܪܐ ܬܗܘܐ. ܟܡܐ ܕܗܘܝܐ ܐܝ ܫܛܝܚܘܬܐ ܚܕܟܡܐ، ܥܘܙܝܐ ܒܙܝܕ، ܥܘܙܝܐ ܒܘܫ ܓܘܪܐ ܬܗܘܐ. ܐܟܐ، ܐܝܐ ܥܡܘܠܐ ܩܕܡܝܐ. ܥܡܘܠܐ ܕܬܪܝ ܩܐ ܛܘܦܣܐ ܗܘܐ ܠܢ ܚܕ ܬܝܠܐ ܐܝܬ ܫܛܝܚܘܬܐ ܓܘܪܬܐ، ܝܢ ܦܬܝܘܬܐ ܕܝܗ ܒܘܫ ܪܒܐ ܝܠܗ، ܦܬܝܐ ܝܠܗ. ܐܝܢܐ ܗܘܐ ܠܢ ܚܕ ܬܝܠܐ ܐܝܬ ܠܗ ܦܬܝܘܬܐ ܙܥܘܪܬܐ ܐܘ ܫܛܝܚܘܬܐ ܙܥܘܪܬܐ. ܗܠܒܬ ܬܡܐ ܡܨܚ ܕܐܡܪܚ ܬܡܐ ܥܘܙܝܐ ܒܨܘܪܐ ܬܗܘܐ، ܥܘܙܝܐ ܙܥܘܪܐ ܐܘ ܒܨܘܪܐ. ܬܡܐ ܕܐܡܪܚ ܥܘܙܝܐ ܓܘܪܐ. ܩܡ ܕܐܡܪܚ ܐܝܬܠܢ ܥܘܙܝܐ ܓܘܪܐ. ܐܦ ܐܟܐ، ܣܒܒ ܓܘ ܐܬܐ ܠܗ ܦܬܝܐ ܪܒܐ، ܫܠܝܚܘܬܐ ܒܘܫ ܪܒܐ، ܫܠܝܚܘܬܐ مقطع ܕܝܗ ܒܬ ܗܘܝܐ، أول مقطع ܒܬ ܗܘܝܐ. ܐܟܐ ܒܘܫ ܡܨܚ ܕܐܡܪܚ ܒܘܫ ܗܘܐ ܠܗ ܐܢܝ ܫܚܘܢܝܬ̈ܐ، ܒܘܫ ܗܘܐ ܠܗ مجال ܩܕ ܓܘܓܝ. ܩܕ ܓܘܓܝ. ܡܐܟ ܕܐܡܪܚ ܐܢ ܗܘܐ ܠܢ ܚܕ جدة ܪܒܐ ܦܬܝܐ، ܚܕ جدة ܥܝܩܐ. ܓܘ ܓܘ جدة ܦܬܝܐ ܐܢ ܗܘܐ ܠܢ ܩܐ ܛܘܦܣܐ ܚܫܒܚ ܐܢ ܫܚܘܢܝܬ̈ܐ ܐܝܟ ܪܕܝܬܐ ܕܢܒܝܠܐ. ܒܘܫ ܡܨܝ ܓܘܓܝ ܡܢ ܕܗܘܐ ܠܢ ܚܕ جدة ܕܗܘܐ ܥܝܩܐ، ܒܘܫ ܥܣܩܐ ܗܘܝܐ ܓܘܫܬܐ ܕܐܢܝ ܪܕܝܬܐ ܕܐܢܝ ܕܢܒܝܠܐ. ܐܦ ܬܡܐ ܗܕܟܐ ܝܠܗ. ܟܡܐ ܕܗܘܐ ܐܬܐ ܠܗ ܦܬܝܐ، ܝܥܢܝ ܫܠܝܚܘܬܐ ܕܝܗ ܪܒܐ، ܒܘܫ ܥܘܙܝܐ، ܒܘܫ ܒܨܘܪܐ ܕܗܘܐ، ܙܥܘܪܐ ܕܗܘܐ، ܣܒܒ ܫܚܘܢܝܬ̈ܐ ܒܘܫ ܡܨܝ ܓܘܓܝ ܓܘ ܕܐܘܐ ܐܬܐ ܠܗ. ܐܢ ܗܘܐ ܠܢ ܐܬܐ ܠܗ ܥܝܩܐ، ܥܘܙܝܐ ܦܝܫ ܓܘܪܐ ܣܒܒ ܫܚܘܢܝܬ̈ܐ ܒܘܫ ܠܐ ܡܨܝ ܓܘܓܝ، ܒܘܫ ܠܐ ܡܨܝ ܓܘܓܝ. ܐܟܐ ܬܘܠܐ، ܗܠܒܬ ܓܘ ܕܪܫܐ ܙܝܠ ܗܘܐ ܠܗ ܫܩܝܠ ܗܘܐ ܠܗ ܩܕ ܐܝܬܠܢ ܗܘܠܐ ܡܡܛܝܢܐ، ܐܝܬܠܢ ܗܘܠܐ ܟܬܘܡܐ، ܐܝܬܠܢ ܗܘܠܐ ܕܡܘܬ ܡܡܛܝܢܐ، ܐܝܐ ܝܠܗ ܐܟܐ ܬܘܠܐ. ܐܦ ܓܘ ܗܘܠܐ ܡܡܛܝܢܐ ܐܝܬܢ ܗܘܠܐ ܡܡܛܝܬܐ ܕܝܗ ܠܫܚܘܢܝܬ̈ܐ ܒܘܫ ܪܒܐ ܝܠܗ ܡܐܟ ܢܚܫܐ. ܐܝܬܢ ܗܘܠܐ ܡܡܛܝܬܐ ܕܝܗ ܠܫܚܘܢܝܬ̈ܐ ܒܘܫ ܒܨܘܪܬܐ ܝܠܗ ܡܐܟ ܦܪܙܠܐ. ܝܥܢܝ ܩܐ ܛܘܦܣܐ ܐܝܬܠܢ ܗܘܠܐ، ܐܝ ܬܠܬܐ، ܐܝܬܠܢ ܩܐ ܛܘܦܣܐ ܗܘܠܐ ܐܝܟ ܢܚܫܐ. ܐܝܬܠܢ ܗܘܠܐ ܐܚܪܢܐ ܐܝܟ ܦܪܙܠܐ. ܗܠܒܬ ܢܚܫܐ ܕܐܡܪܚ ܥܘܙܝܐ ܒܘܫ ܒܨܘܪܐ ܝܠܗ. ܦܪܙܠܐ ܥܘܙܝܐ ܒܘܫ ܪܒܐ ܝܠܗ، ܒܘܫ ܓܘܪܐ ܝܠܗ. ܢܚܫܐ ܘܦܪܙܠܐ ܘܛܘܦܣ̈ܐ ܐܚܪ̈ܢܐ ܝܠܗ ܬܘܠܐ. ܐܝܐ ܐܟܐ ܬܘܠܐ ܬܟܠܐ ܥܠ ܟܡܐ ܗܘ ܗܘܠܐ ܡܨܐ ܡܡܛܐ ܫܚܘܢܝܬ̈ܐ ܟܗܪܒܝܬ̈ܐ، ܝܥܢܝ ܡܫܢܐ ܫܚܘܢܝܬ̈ܐ ܟܗܪܒܝܬ̈ܐ. ܐܝ ܐܚܪܬܐ ܕܪܓܐ ܕܚܝܡܘܬܐ. ܕܪܓܐ ܕܚܝܡܘܬܐ ܐܝ ܕܝܠܗ 4. ܪܫܡܝܢ ܠܘܟܘܢ ܐܟܐ، ܐܝ ܕܪܓܐ ܕܚܝܡܘܬܐ، ܐܝ ܕܝܠܗ رقم 4. ܕܪܓܐ ܕܚܝܡܘܬܐ ܐܦ ܐܝ ܬܥܒܕܐ ܥܠ ܡܘܕܝ، ܥܠ ܡܫܢܝܬܐ ܕܫܚܘܢܝܬ̈ܐ. ܐܢ ܗܘܐ ܠܢ ܕܪܓܐ ܕܚܝܡܘܬܐ ܒܨܘܪܬܐ ܬܘܝܐ، ܟܘܦܢܬܐ ܕܪܓܐ ܕܚܝܡܘܬܐ، ܥܘܙܝܐ ܒܨܘܪܐ ܗܘܐ. ܐܢ ܗܘܐ ܠܢ ܕܪܓܐ ܕܚܝܡܘܬܐ ܪܘܡܢܬܐ، ܥܘܙܝܐ ܪܒܐ ܗܘܐ. ܝܥܢܝ ܕܪܓܐ ܕܚܝܡܘܬܐ، ܕܪܓܐ ܕܚܝܡܘܬܐ، ܚܝܡܘܬܐ ܟܘܦܢܐ ܐܘ ܙܥܘܪܐ، ܥܘܙܝܐ ܒܨܪ. ܘܕܪܓܐ ܕܚܝܡܘܬܐ ܪܡܢܐ، ܝܢ ܪܡܢܬܐ، ܝܢ ܓܘܪܬܐ، ܥܘܙܝܐ ܙܝܕ. ܐܢܐ ܝܠܗ ܐܢ ܥܡܘܠܐ ܬܟܠܐ ܐܠܝܗܝ، ܬܟܠ ܐܠܝܗܝ ܥܘܙܝܐ، ܘܩܡ ܦܫܩܢ ܠܘܟܘܢ ܕܐܟܝ ܟܠ ܚܕ ܡܢ ܕܐܢܐ ܥܡܘܠܐ. ܕܐܬܚ ܗܕܝܐ ܦܬܐ 226، ܐܝܬܢ ܚܕ ܡܠܘܐܐ ܟܪܝܐ ܝܠܗ ܕܐܟܝ ܡܨܚ ܫܠܛܢܚ ܐܠ ܠܦܐ ܟܗܪܒܝܐ، ܝܢ أمبير. ܕܐܟܝ ܡܨܚ ܫܠܛܢܚ ܡܦܠܚܬܐ ܕܥܘܙܝܐ، ܒܐܘܪܚܐ ܕܥܘܙܝܐ، ܐܢ ܗܘܐ ܠܢ ܦܘܪܫܢܐ ܕܥܡܠܐ، ܝܢ ܒܘܠܛܝܐ ܐܢ ܗܘܝܐ ܣܬܝܬܐ. ܗܠܒܬ ܐܢ ܠܐ ܗܘܝܐ ܒܘܠܛܝܐ ܣܬܝܬܐ ܡܨܚ ܫܠܛܢܚ ܐܠ ܠܦܐ ܟܗܪܒܝܐ ܒܐܘܪܚܐ ܕܫܚܠܦܬܐ ܕܒܘܠܛܝܐ ܕܝܗ، ܝܢ ܦܘܪܫܢܐ ܕܥܡܠܐ، ܫܚܠܦܚ ܦܘܪܫܢܐ ܕܥܡܠܐ ܒܝܠ ܬܪܝܢ ܨܘܦ̈ܐ ܡܘܡܛܝܐ، ܡܨܚ ܫܚܠܦܚ ܦܘܪܫܢܐ ܕܥܡܠܐ. ܐܘ ܐܢ ܗܘܐ ܠܢ ܦܘܪܫܢܐ ܕܥܡܠܐ ܣܬܝܬܐ، ܣܒܒ ܚܙܚ ܣܗܡܐ ܙܘܕܐ ܡܢ ܐܢ مولدي كهرباء، ܐܢ ܡܢܕܝܢ̈ܐ، ܐܢ ܬܘܩܢ̈ܐ ܕمولدي كهرباء، ܚܙܚ ܦܘܪܫܢܐ ܕܥܡܠܐ ܕܝܗ ܣܬܝܬܐ ܗܘܐ، ܐܝܟ ܒܛܪܝ مثلا، ܐܝܟ ܡܘܠܕܢܐ ܟܗܪܒܝܐ، ܐܘ ܒܪܩܐ ܕܐܬܐ ܠܢ، تقريبا ܡܨܚ ܩܘܪܒܐ ܦܘܪܫܢܐ ܕܥܡܠܐ ܕܝܗ ܣܬܝܬܐ ܗܘܐ. ܐܠܐ ܡܨܚ ܡܫܚܠܦܚ ܠܦܐ ܟܗܪܒܝܐ ܒܐܘܪܚܐ ܕܥܘܙܝܐ. ܕܐܟܝ ܡܨܚ ܫܠܛܢܚ ܠܦܐ ܟܗܪܒܝܐ ܒܐܘܪܚܐ ܕܥܘܙܝܐ؟ ܝܠܗ ܕܐܟܝ؟ ܝܠܗ ܒܬܥܒܕܚ ܐܘ ܫܠܛܢܚ ܐܘ ܡܫܚܠܦܚ ܚܕ ܡܢ ܕܐܢܐ ܥܡܘܠ̈ܐ. ܚܕ ܡܢ ܕܐܢܐ ܥܡܘܠ̈ܐ. ܩܐ ܛܘܦܣܐ ܡܫܚܠܦܚ ܝܘܪܟܐ، ܡܫܚܠܦܚ ܫܛܝܚܘܬܐ، ܐܘ ܐܟܫܐ ܕܗܘܠܐ، ܐܘ ܕܪܓܐ ܕܩܝܡܘܬܐ، ܒܣ ܒܘܫ ܪܒܐ ܣܗܡܐ ܙܘܕܐ ܡܨܚ ܐܡܪܚ، ܡܨܚ ܡܫܠܛܢܚ ܠܦܟܐ ܪܒܐ ܒܫܚܠܦܬܐ ܕܝܘܪܟܐ ܕܗܘ ܬܐܠܐ ܩܐ ܛܘܦܣܐ. ܐܘ ܡܦܠܚܚ ܚܕ ܬܐܠܐ ܐܚܪܢܐ ܐܟ ܬܘܠܐ ܕܝܗ ܚܠܝܦܐ ܡܢ ܕܗܘ ܩܕܡܝܐ. ܐܘ ܡܨܚ ܚܕ ܬܐܠܐ ܒܘܫ ܕܐܡܪܚ ܒܘܫ ܦܬܝܐ ܡܢ ܬܐܠܐ ܐܚܪܢܐ. ܐܝܐ ܐܘܪܚܐ ܕܫܠܛܢܬܐ، ܩܐ ܛܘܦܣܐ ܡܨܚ ܫܠܛܢܚ ܝܘܪܟܐ. ܐܢ ܗܘܐ ܠܢ ܡܨܚ ܩܐ ܛܘܦܣܐ ܒܥܝܚ ܒܨܪܚ ܥܘܙܝܐ، ܚܙܚ ܥܘܙܝܐ ܒܨܘܪܐ، ܣܢܝܚ ܬܐܠܐ ܟܪܝܐ، ܡܬܚ ܬܐܠܐ ܟܪܝܐ، ܐܣܪܚ ܓܘ ܕܗܘ ܚܘܕܪܐ ܟܗܪܒܝܐ، ܓܘ ܕܗܘ ܬܘܩܢܐ، ܐܘ ܗܦܟܐܝܬ. ܐܢ ܒܥܝܢ مثلا ܒܬ ܗܘܐ ܠܗ ܥܘܙܝܐ ܒܘܫ ܓܘܪܐ، ܐܟ ܬܘܠܐ ܡܨܚ ܡܫܚܠܦܢ ܠܗ. ܐܘ ܬܐܠܐ ܕܝܢܐ ܡܛܘܪܣܐ ܡܢ ܕܝܗ ܗܘܠܐ ܡܨܚ ܡܫܚܠܦܢ ܠܗ. ܐܟ ܬܘܠܐ. ܐܘ ܫܛܝܚܘܬܐ، ܐܝ ܕܝܠܗ ܦܬܝܘܬܐ. ܐܢܐ ܝܠܗ ܐܘܪܚܐ ܕܫܠܛܢܬܐ ܥܠ ܠܦܐ ܟܗܪܒܝܐ. ܕܪܓܐ ܕܩܝܡܘܬܐ ܡܨܚ ܫܠܛܢܚ، ܐܠܐ ܕܪܓܐ ܕܩܝܡܘܬܐ ܠܐ ܪܒܐ ܦܝܫܐ ܡܘܦܠܚܬܐ ܕܪܓܐ ܕܩܝܡܘܬܐ، ܐܠܐ ܚܕ ܡܢ ܕܐܢܐ ܦܝܫܐ ܡܘܦܠܚܬܐ. ܐܘ ܐܝܬܢ، ܒܬ ܚܙܚ ܓܘ ܐܣܟܝܡܐ 7/12، ܦܐܬܐ 226، ܐܝܬܢ ܥܘܙܝ̈ܐ. ܐܝܬܢ ܓܘ ܟܠ ܬܘܩܢܐ ܟܗܪܒܝܐ، ܦܝܫ ܦܬܝܚܐ ܬܘܩܢܐ ܟܗܪܒܝܐ، ܒܚܙܚ ܐܝܬܢ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ، ܐܝܟ ܐܣܛܘܢܐ ܝܠܗ، ܘܬܪܘܝ ܓܒܢ̈ܐ ܝܠܗ ܐܣܝܪ̈ܐ، ܝܠܗ ܐܣܝܪ̈ܐ ܒܚܕ ܬܐܠܐ ܒܗܘ ܓܒܐ ܘܗܘ ܓܒܐ، ܡܨܝܬܘܢ ܚܙܝܬܘܢ ܓܘ ܐܣܟܝܡܐ 7/12. ܓܘ ܕܐܢܐ ܬܘܩܢ̈ܐ ܐܝܡܢ ܕܦܝܫܝ ܐܢܐ ܐܡܪܝ ܠܗ ܥܘܙܝ̈ܐ. ܐܢܐ ܐܡܪܝ ܠܗ ܥܘܙܝ̈ܐ. ܐܝܡܢ ܕܐܢܐ ܦܝܫܝ ܡܘܙܝܕܐ ܐܘ ܒܨܪܐ، ܡܨܚ ܫܠܛܢܚ ܠܦܐ، ܐܠܐ ܕܠܦܐ ܟܗܪܒܝܐ ܡܒܙܚ ܐܘ ܡܒܨܪܚ. ܣܒܒ ܠܦܐ ܟܗܪܒܝܐ ܦܚܡ ܗܦܟܐܝܬ ܥܡ ܥܘܙܝ̈ܐ. ܟܡܐ ܕܙܝܕ ܥܘܙܝܐ ܠܦܐ ܟܗܪܒܝܐ ܒܨܪ، ܟܡܐ ܕܒܨܪ ܥܘܙܝܐ ܠܦܐ ܟܗܪܒܝܐ ܙܝܕ. ܐܝܬ ܚܕ ܡܠܘܐܐ ܐܚܪܢܐ ܐܘ ܕܝܠܗ ܦܐܬܐ 227، ܡܝܐ ܡܠܚܢܐ ܘܕܘܥܬܐ ܕܐܟܝ ܬܥܒܕ ܠܗ ܕܥܘܙܝܐ. ܗܠܒܬ، ܡܝܐ ܡܠܚܢܐ ܘܕܘܥܬܐ ܝܢ ܕܝܬܐ، ܘܡܝܐ ܡܠܚܢܐ ܩܐ ܛܘܦܣܐ ܐܝܡܢ ܕܚܕ مثلا ܓܘܫܡܐ ܕܒܪܢܫܐ ܝܢ ܓܠܕܐ ܕܒܪܢܫܐ ܐܝܡܢ ܕܗܘܐ ܒܪܝܙܐ، ܓܠܕܐ ܕܒܪܢܫܐ ܐܢ ܗܘܐ رطب، ܝܢ ܪܛܝܒܐ، ܕܐܟܝ ܥܘܙܝܐ ܕܐܟܝ ܗܘܐ. ܐܢ ܗܘܐ ܓܠܕܐ ܕܒܪܢܫܐ ܒܪܝܙܐ، ܥܘܙܝܐ ܪܒܐ ܗܘܐ. ܥܘܙܝܐ ܪܒܐ ܝܠܗ. ܐܠܐ ܐܢ ܗܘܐ ܓܠܕܐ ܕܒܪܢܫܐ ܠܐ ܒܪܝܙܐ، ܝܥܢܝ ܕܝܬܐ ܦܠܛܐ ܡܢ ܕܝܗ ܐܘ ܡܝܐ ܡܠܚܢܐ ܐܘ ܕܗܘܐ رطب، ܪܛܝܒܐ، ܬܡܐ ܥܘܙܝܐ ܒܨܪ. ܥܘܙܝܐ ܒܨܪ. ܩܡܘܕܝ ܥܘܙܝܐ ܒܨܪ؟ ܐܝܟ ܐܢ ܗܘܐ ܠܢ ܓܠܕܐ مثلا ܗܘܐ ܪܛܝܒܐ ܐܘ ܒܪܝܙܐ. ܓܘ ܪܛܝܒܐ ܒܨܪ، ܣܒܒ ܕܘܥܬܐ ܐܘ ܡܝܐ ܡܠܚܢܐ ܐܝܬ ܓܘܗ ܐܝܘܢ̈ܐ. ܐܢܝ ܐܝܘܢ̈ܐ، ܡܘܕܝ ܥܒܕܝ ܐܢܝ ܐܝܘܢ̈ܐ؟ ܐܝܟ ܫܚܘܢܝܬܐ، ܐܠܟܬܪܘܢ̈ܐ ܩܐ ܛܘܦܣܐ، ܐܝܘܢ̈ܐ ܓܠܘܙܐ ܝܠܗ ܐܘ ܣܝܘܡܐ، ܐܦ ܐܢܝ ܐܝܟ ܕܩܡ ܦܫܩܢ ܗܘܐ ܠܐܟܐ ܓܘ ܕܪܫܐ ܙܝܠ ܗܘܐ ܠܗ، ܡܨܝ ܐܦ ܐܢܝ ܡܡܛܝ ܠܦܐ ܟܗܪܒܝܐ. ܐܢܝ ܝܠܗ ܐܝܟ ܫܚܘܢܝܬܐ ܐܚܪܬܐ ܝܠܗ. ܟܡܐ ܕܗܘܐ ܓܘܫܡܐ ܪܛܝܒܐ، ܝܢ ܡܝܐ ܡܠܚܢܐ ܐܘ ܕܘܥܬܐ ܕܗܘܐ ܠܢ، ܡܢܝܢܐ ܕܐܢܝ ܐܝܘܢ̈ܐ ܒܙܝܕ. ܟܡܐ ܙܝܕ ܡܢܝܢܐ ܕܐܢܝ ܐܝܘܢ̈ܐ، ܡܡܛܝܬܐ ܕܡܫܢܝܬܐ ܕܠܦܐ ܟܗܪܒܝܐ، ܡܡܛܝܬܐ ܕܠܦܐ ܟܗܪܒܝܐ ܒܘܫ ܪܒܐ ܗܘܝܐ. ܐܘܠܐ، ܐܝܐ ܝܠܗ ܥܠܬܐ ܐܢ ܗܘܐ ܠܢ ܓܘܫܡܐ ܕܗܘܐ ܒܪܝܙܐ ܐܘ ܓܘܫܡܐ ܕܗܘܐ ܪܛܝܒܐ، ܩܡܘܕܝ ܓܘܫܡܐ ܒܪܝܙܐ، ܕܐܡܪܚ ܓܠܕܐ ܕܗܘܐ ܒܪܝܙܐ ܐܘ ܕܘܟܬܐ ܕܗܘܝܐ ܒܪܝܙܬܐ، ܥܘܙܝܐ ܪܒܐ ܕܗܘܐ، ܐܠܐ ܐܢ ܗܘܐ ܠܢ ܕܘܟܬܐ ܕܗܘܝܐ ܪܛܝܒܐ، ܪܛܝܒܬܐ، ܝܢ ܕܗܘܝܐ ܡܝܐ ܡܠܚܢܐ ܐܘ ܕܘܥܬܐ، ܓܘܫܡܐ ܐܘ ܓܠܕܐ ܕܒܪܢܫܐ ܐܘ ܐܝܡܐ ܡܢܕܝ ܐܚܪܢܐ، ܥܘܙܝܐ ܒܨܘܪܐ ܗܘܐ. ܐܘܐ ܝܠܗ ܥܠܬܐ ܣܒܒ ܐܝܬܠܢ ܐܝܘܢ̈ܐ، ܐܢܝ ܐܝܘܢ̈ܐ ܓܘ ܕܘܟܢ̈ܐ ܕܗܘܝ ܪܛܝܒ̈ܐ ܐܝܟ ܡܝܐ ܡܠܚܢܐ ܘܕܘܥܬܐ، ܐܢܝ ܐܝܘܢ̈ܐ ܟܡܐ ܕܗܘܝ ܪܒܐ، ܐܢܝ ܡܨܝ ܐܝܟ ܫܚܘܢܝܬܐ ܝܠܗ، ܐܝܟ ܐܠܟܬܪܘܢܐ ܝܠܗ ܚܐܪ̈ܐ، ܡܨܝ ܡܫܢܝ ܠܦܐ ܟܗܪܒܝܐ. ܡܨܝ ܡܫܢܝ ܠܦܐ ܟܗܪܒܝܐ ܒܦܫܝܛܘܬܐ. ܐܝܬܢ ܚܕ ܛܘܦܣܐ ܕܐܟܝ ܡܨܚ ܫܪܚ ܥܘܙܝܐ، ܕܐܟܝ ܡܨܚ ܦܠܛܚ ܥܘܙܝܐ، ܕܐܟܝ ܡܨܚ ܦܠܛܚ ܠܦܐ ܟܗܪܒܝܐ، ܕܐܟܝ ܡܨܚ ܦܠܛܚ ܦܘܪܫܢܐ ܕܥܡܠܐ ܒܐܘܪܚܐ ܕܐܘܐ ܩܢܘܢܐ ܕܐܘܡ. ܐܝܬܠܢ ܚܕ ܛܘܦܣܐ ܘܚܕܟܡܐ ܫܘܐܠ̈ܐ، ܡܨܢ ܫܪܝܢ ܛܘܦܣܐ ܘܚܕ ܫܘܐܠܐ، ܕܐܟܝ ܡܨܚ ܡܦܠܛܢ ܥܘܙܝܐ ܐܘ ܚܕ ܡܢ ܕܐܢܐ ܬܠܬܐ ܐܝ ܕܝܠܗ ܥܘܙܝܐ ܘܠܦܐ ܟܗܪܒܝܐ ܘܦܘܪܫܢܐ ܕܥܡܠܐ. ܛܘܦܣܐ، ܐܡܪܐ ܝܠܗ، ܛܘܦܣܐ 7ܐ، ܓܘ ܦܐܬܐ ܕ226، ܐܘܐ ܛܘܦܣܐ ܐܡܪܐ ܝܠܗ، ܬܢܝ ܕܐ ܡܟܘܝܢܬܐ ܗܘܓܝܬܐ، ܥܘܙܝܐ ܕܝܗ ܝܠܗ 38 ܐܘܡ. ܐܡܪܐ ܠܦܐ ܕܝܠܗ ܪܕܝܐ ܕܝܠܗ ܓܘܓܐ ܓܘ ܕܐܝܐ ܡܟܘܝܢܬܐ، ܟܡܐ ܐܠܗ ܐܢ ܗܘܝܐ ܐܣܝܪܬܐ ܒܚܕ ܦܘܪܫܢܐ ܕܥܡܠܐ 220 ܒܘܠܬ. ܐܟܐ ܕܐܬܝܢ ܫܪܝܢ ܐܘܐ ܛܘܦܣܐ، ܛܘܦܣܐ. ܐܒܬ ܛܘܦܣܐ ܝܠܗ 7ܕ. ܕܐܘܐ ܛܘܦܣܐ، ܐܝܬܢ ܐܝܐ ܡܟܘܝܢܬܐ ܗܘܓܝܬܐ، ܥܘܙܝܐ ܕܝܗ ܐܘ ܕܝܠܗ R، ܕܝܠܗ ܐܬܝܬܐ ܡܢ resistance، ܝܠܗ 38 ܐܘܡܝܓܐ، ܐܝ ܝܠܗ ܚܕܝܘܬܐ ܕܝܗ. ܘܦܘܪܫܢܐ ܕܥܡܠܐ، ܬܪܘܝ ܓܒܢ̈ܐ ܕܝܠܗ ܐܣܝܪܬܐ ܒܕܝܗ، ܐܝܐ ܡܟܘܝܢܬܐ ܗܘܓܝܬܐ، ܫܩܠܐ ܝܠܗ ܦܘܪܫܢܐ ܕܥܡܠܐ 220 ܒܘܠܬ. ܐܡܪܐ ܝܠܗ ܠܦܐ ܟܗܪܒܝܐ ܟܡܐ ܝܠܗ. ܗܠܒܬ ܐܝܬܝ ܥܘܙܝܐ، ܐܝܬܝ ܦܘܪܫܢܐ ܕܥܡܠܐ، ܒܥܝܢ ܠܦܐ ܟܗܪܒܝܐ. ܚܪܝܢ ܒܐܢܐ ܡܢܕܝܢ̈ܐ ܕܝܠܗ ܝܗܒܠܗ ܠܢ ܘܡܢܕܝ ܕܝܠܗ ܓܢܝܙܐ، ܡܨܝܢ ܕܝܕܥܝܢ ܐܢܝ ܩܢܘܢܐ ܡܦܠܚܝܢ ܐܘܐ ܩܢܘܢܐ، ܩܢܘܢܐ ܕܐܘܡ، ܠܝܬ ܙܘܕܐ ܠܐܘܐ ܩܢܘܢܐ، ܩܕ ܡܨܝܢ ܦܠܛܝܢ ܠܦܐ ܟܗܪܒܝܐ. ܕܐܡܪܝܢ R ܐܘ ܕܝܠܗ ܥܘܙܝܐ ܫܘܐ ܦܘܪܫܢܐ ܕܥܡܠܐ ܥܠ ܠܦܐ ܟܗܪܒܝܐ. ܥܘܙܝܐ ܫܘܐ ܦܘܪܫܢܐ ܕܥܡܠܐ ܦܠܓܝܢ ܐܠ ܕܠܦܐ ܟܗܪܒܝܐ. ܘܡܢ ܐܕܝܐ ܡܨܝܢ ܕܐܡܪܝܢ ܠܦܐ ܟܗܪܒܝܐ ܫܢܐ ܚܕ ܕܘܟܢܝ ܦܝܫܐ ܦܘܪܫܢܐ ܕܥܡܠܐ ܥܠ ܥܘܙܝܐ. ܡܢ ܐܕܝܐ ܫܘܐ 220 ܦܠܓܝܢ ܥܠ 38. ܡܢ ܐܕܝܐ ܦܠܛܝ ܠܦܐ ܟܗܪܒܝܐ. ܠܦܐ ܟܗܪܒܝܐ ܝܠܗ 5.8، ܩܘܪܒܐ ܕܦܠܛܝ 5.8 ܐܡܦܝܪ. ܐܝ ܐܡܦܝܪ ܝܠܗ ܚܕܝܘܬܐ ܕܠܦܐ ܟܗܪܒܝܐ. ܐܘܐ ܚܕ ܫܘܐܠܐ ܝܠܗ ܕܐܟܝ ܡܨܝܢ ܦܠܛܝܢ ܠܦܐ ܟܗܪܒܝܐ ܩܐ ܛܘܦܣܐ. ܡܨܝܢ ܦܠܛܝܢ ܠܦܐ ܟܗܪܒܝܐ. ܫܘܐܠܐ ܐܚܪܢܐ. ܕܐܟܝ ܡܨܚ ܦܠܛܚ ܥܘܙܝܐ، ܐܘ ܕܐܟܝ ܡܨܚ ܦܠܛܚ ܦܘܪܫܢܐ ܕܥܡܠܐ. ܚܕ ܫܘܐܠܐ ܐܚܪܢܐ ܡܢ ܥܡܨܬܐ 7ܕ. ܡܨܚ ܫܪܚ ܚܕ ܫܘܐܠܐ ܐܚܪܢܐ ܩܐ ܛܘܦܣܐ، ܐܢ ܗܘܐ ܠܢ ܫܘܐܠܐ ܕ4 ܩܐ ܛܘܦܣܐ. ܩܕ ܡܨܚ ܦܠܛܚ ܦܘܪܫܢܐ ܕܥܡܠܐ. ܐܡܪܢ ܗܘܐ ܠܢ ܚܕ ܦܪܢܐ ܕmicrowave. ܠܦܐ ܕܗܘ ܟܗܪܒܝܐ ܕܗܘ ܦܪܢܐ ܕmicrowave ܝܠܗ 6.25 ܐܡܦܝܪ. ܐܡܪܐ ܦܘܪܫܢܐ ܕܥܡܠܐ ܕܐܘܐ ܦܪܢܐ ܕmicrowave ܥܠ ܬܪܘܝ ܣܘܦܢ̈ܐ ܕܗܘ ܦܪܢܐ ܕmicrowave ܟܡܐ ܝܠܗ ܦܘܪܫܢܐ ܕܥܡܠܐ؟ ܐܢ ܗܘܐ ܥܘܙܝܐ ܕܝܗ 17.6 ܐܘܡ. ܗܠܒܬ ܥܡܨܬܐ 7ܕ ܝܠܗ ܐܝܐ. ܚܕ ܫܘܐܠܐ ܝܠܗ ܥܡܨܬܐ 7ܕ. ܫܪܝܢ ܫܘܐܠܐ ܕ4. ܫܘܐܠܐ ܕ4 ܕܐܟܝ ܕܐܡܝܪܝ، ܥܘܫܢܐ ܕܠܦܐ ܟܗܪܒܝܐ ܝܠܗ 6.25 ܐܡܦܝܪ. ܘܥܘܙܝܐ ܕܐܘܐ ܦܪܢܐ ܕmicrowave ܝܠܗ 17.6 ܐܘܡ. ܐܡܪܐ ܥܠ ܬܪܘܝ ܣܘܦܢ̈ܐ ܕܝܗ ܦܘܪܫܢܐ ܕܥܡܠܐ ܟܡܐ ܝܠܗ؟ ܡܦܠܚܝܢ ܩܢܘܢ ܕܐܘܡ. R ܫܘܐ delta V ܥܠ I، ܐܘ delta V I ܒܬ R. ܡܨܝܢ ܐܘܐ ܩܢܘܢ ܡܦܠܚܝܢ ܕܐܡܪܝܢ delta V ܚܪܝܫܐ، ܐܘ ܕܝܠܗ ܦܘܪܫܢܐ ܕܥܡܠܐ، ܫܘܐ ܠܦܐ ܟܗܪܒܝܐ ܩܘܦܦܐ ܕܥܘܙܝܐ. ܡܢ ܐܕܝܐ 6.25 ܩܘܦܦܐ ܕ17.6. ܦܠܛܝ ܠܦܐ ܟܗܪܒܝܐ ܟܡܐ ܝܠܗ، ܝܢ ܥܘܙܝܐ ܐܘ ܦܘܪܫܢܐ ܕܥܡܠܐ ܟܡܐ ܦܠܛ. ܦܘܪܫܢܐ ܕܥܡܠܐ، ܩܘܪܒܐ ܕܦܠܛ 110 ܒܘܠܛ. ܐܘ ܝܠܗ ܦܘܪܫܢܐ ܕܥܡܠܐ ܐܢ ܬܪܘܝ ܣܘܦܢ̈ܐ ܕܦܪܢܐ ܕmicrowave. ܐܢܝ ܝܠܗ ܚܕ ܛܘܦܣܐ ܘܚܕ ܫܘܐܠܐ ܐܠܐ ܕܐܟܝ ܡܨܚ ܫܪܚ ܩܢܘܢܐ ܕܐܘܡ. ܐܘܡ ܕܝܕ ܡܘܕܝ ܡܨܚ ܦܠܛܚ، ܐܝ ܡܨܚ ܦܠܛܚ ܥܘܙܝܐ ܕܐܡܪܚ R ܫܘܐ delta V ܥܠ I، ܐܘ ܡܨܚ ܦܠܛܚ I، ܐܘ ܕܝܠܗ ܦܟܪܒܝܐ ܕܐܡܪܚ delta V ܥܠ R، ܐܘ ܐܢ ܒܥܝܚ ܦܠܛܚ ܦܘܪܫܢܐ ܕܥܡܠܐ، delta V ܫܘܐ ܕܐܡܪܚ ܠܐ ܦܟܪܒܝܐ ܥܘܦܦܐ ܕܥܘܙܝܐ. ܐܢܐ ܬܠܬܐ ܐܘܪ̈ܚܬܐ ܡܨܚ ܫܪܚ ܟܠ ܚܕ ܡܢܕܝ ܕܒܥܝܚ ܐܚܢܝ. ܕܐܬܚ ܦܬܐ ܕ230، ܗܠܒܬ ܕܪܫܐ ܬܠܬܐ ܬܡ ܫܪܚܢ ܠܘܟܘܢ، ܦܫܩܢ ܠܘܟܘܢ ܦܬܐ ܕ230، ܗܘ ܕܝܠܗ ܣܗܡܐ 7(4)، ܒܘܬ ܡܨܝܬܐ ܟܗܪܒܝܬܐ. ܗܠܒܬ ܓܘ ܕܐܘܐ ܣܗܡܐ، ܐܘ ܕܪܫܐ ܬܠܬܐ ܦܫܩܢ ܠܘܟܘܢ، ܓܘ ܕܐܘܐ ܣܗܡܐ ܫܩܠܚ ܡܘܕܝ ܝܠܗ ܡܒܘܥܐ ܕܠܐ ܦܟܪܒܝܐ، ܝܥܢܝ ܡܘܕܝ ܝܠܗ ܐܢ ܬܘܩܢ̈ܐ، ܝܢ ܐܢ ܐܡܝܪ̈ܐ ܒܕܝܗ ܡܨܚ ܡܘܠܕܚ ܠܐ ܦܟܪܒܝܐ، ܕܥܒܕܚ ܠܐ ܦܟܪܒܝܐ ܐܝܟ battery، ܐܝܟ ܡܘܠܕܢ̈ܐ ܟܗܪܒܝ̈ܐ، ܐܝܟ ܡܘܠܕܢ̈ܐ ܗܝܕܪܘܠܝܟܝ̈ܐ. ܦܪܫܚ ܒܝܢ ܬܪܝ ܐܬܫ̈ܐ ܕܠܦܐ، ܐܢ ܕܝܠܗ ܠܦܐ ܐܡܝܢܝܐ ܘܠܦܐ ܢܘܒܝܐ. ܡܘܕܝ ܠܦܐ ܐܡܝܢܝܐ، ܡܘܕܝ ܠܦܐ ܢܘܒܝܐ. ܘܫܩܠܢ، ܦܫܩܢ ܠܘܟܘܢ ܒܘܬ ܡܨܝܬܐ ܟܗܪܒܝܬܐ. ܡܨܝܬܐ ܟܗܪܒܝܬܐ، ܡܘܕܝ ܝܠܗ ܡܨܝܬܐ ܟܗܪܒܝܬܐ، ܕܐܟܝ ܡܨܚ ܦܠܛܚ ܡܨܝܬܐ ܟܗܪܒܝܬܐ، ܟܬܒܢ ܩܢܘܢ ܡܨܝܬܐ ܟܗܪܒܝܬܐ، ܚܕܝܘܬܐ ܕܝܗ، ܘܕܐܟܝ ܡܨܢ ܫܪܝܢ ܚܕܟܡܐ ܫܘܐܠ̈ܐ ܒܘܬ ܡܨܝܬܐ ܟܗܪܒܝܬܐ. ܐܢܐ ܝܠܗ ܐܢ ܢܝܫܐ ܕܣܗܡܐ ܕܐܬܐ، ܕܪܫܐ ܕܐܬܐ ܒܫܩܠܚ ܚܕ ܣܗܡܐ ܕܐܬܐ ܗܘ ܕܝܠܗ ܒܘܬ ܡܨܝܬܐ ܟܗܪܒܝܬܐ. ܕܪܫܐ ܕܐܬܐ ܒܬ ܫܩܠܚ ܣܗܡܐ ܐܚܪܝܐ ܡܢ ܕܐܘܐ ܦܣܘܩܐ، ܗܘ ܕܝܠܗ ܡܨܝܬܐ ܟܗܪܒܝܬܐ، ܘܐܬܝܪܢ ܚܘܬܡܐ ܕܐܘܐ ܕܪܫܐ ܘܒܣܝܡܐ ܪܒܐ.